ཡ་ཨ་མ་སྒྲོལ་དཀར་ན་ཨ་མ་དོན་གྲུབ་མཚོ་མོ་ལེ་ཇུ་ལེ། ཡ་ཇུ་ནོ་ནོ་སྐྱོད་ད་ལེ། ཡ་ཨ་ཅེ་ནོ་མོ་ཉིས་ཀ་སྐུ་ཁམས་བཟང་པོ་བཞུགས་སེ་ད། ཡོད་དེ་ལེ། མ་ཉིས་ཀ་མ་ན་ང་ཅན་བཞུགས་འདུག་མ་ན་མ་ན་བདེན་པས་མ་ན་ད་ལུང་ན་ཆུང་ཙོགས་འདུག་མ་ན་ཞལ་གདོང་གུན་ནི་མ་ན། ཁོ་རང་ངི་ད་ལོ་81་པོ་ལ་ 86་གཅིག་པོ་ལ་88་གཅིག་པ་87་ནི་སོང་མ་ད་ན་ཆུང་མ་ནི་ཤི་འོང་ལེ་ཡ། 87 88་87 88་ཙོགས་ཉིས་ཀ་མི་འདུག་མ་ན་ཕས་ཀ་ལ་བཞུགས་འདུག་ཡ། ད་དེ་རིང་འདི་ཀ་ཕར་སྐད་དང་མཇལ་ལེ། ཨ་ཅེ་ནོ་མོ་ཉིས་ཀ་འདི་ཀ་འཛོམས་སེ་མ་སྐྱིད་པོ་ཅོས་སེ་འདི་ཀ་བཞུགས་འདུག། དེ་ནས་ངེད་ཅག་ནང་མཇལ་ལ་ཡོང་སྤིན་ཡང་ང་ཅི་གཏོང་རེ་དྲི་བ་རེ་ཁག་ཅན་རེ་དྲི་ཆ་རག་མ་ན་ཅི་ཡ་ཟེར་ན་ཨ་མ་ལེ་རང་པ་སྟིང་ན་དེ་ན་འདི་སྤེ་ར་ཚང་མ་མ་ན་ཉམས་ཆ་ཆ་ནོག། དེ་ཕི་ཡ། ད་དེ་རིང་ང་ཨ་ཟུག་ཞུ་ནི་ཡ། ཨ་མ་སྒྲོལ་དཀར་ན་ཨ་མ་དོན་གྲུབ་མཚོ་མོ་ཉིས་ཀ། ང་དེ་ཕར་སྐད་དང་པའི་ཨ་པི་ཚུལ་ཁྲིམས་ཞུ་ཐིག་རག་ཆོས་མཛད་ཅིག་བཞུགས་སེ་ཀྱག་ལོག་པ། དེ་ཨ་བི་ལེ་ཁེ་ན་འོ་དེ་དེ་དུ་རོ་སྒུབ་ར་མ་རེ་དེ་ཟུག་རེ་མ་ན་རིན་ཅན་ཅོས་སེ་སོ་ཁན་ཅིག་དེ་ནས་དེ་ར་མ་ཅིག་ཅིག་ཉོ་ཁན་ཅིག་ཡོང་སེ་དོ་སྟིང་ནས་ཞབས་སོང་སྤེག་བིང་སེ་དོ་ལ་པད་འགྱོད་པ་སྐྱེས་སེ་ཨ་པི་11་ཞག་བཞེངས་ཁན་ནང་དེ་མཇུག་པའི་ཀ་དེ་ན་དཔོན་གུན་ལ་སྡིག་བཤགས་ཤིག་བཞེངས་བཅུག་ཁན་ནང་དེ་སྡིག་བཤགས་པོ་བཞེངས་སེ་མཇུག་པའི་ཀ་དེ་དཔོན་གུན་ནི་ཁེ་ནང་ང་ཏི་དེ་ཕར་སྐད་དང་ཡུལ་བོ་ལ་དེ་ནས་ཨ་པི་ཚུལ་ཁྲིམས་ནང་དེ་ཚང་མ་མ་བསྟོད་ར་མ་རྩོམ་མ་བདེ་མེད་དེ་ཡ་ཛ་སྐྱག་ཟེར་ཁན་ཅིག་ང་ཚོར། དེ་སྐོར་ལ་ཅིག་ག་ཟུག་ཞིག་དགོས་རེད་ཨ་མ་དོན་གྲུབ་མོ་ལ་ཛ་དང་ག་རེ་ཨ་པི་ཚུལ་ཁྲིམས་ང་ཏི་བཞུགས་སེ་ཕར་སྐད་དང་གོང་མའི་བཞུགས་སེ་ཡིན་ཀྱག་ལེ། ཨ་པི་ཚུལ་ཁྲིམས་ད་ཚ་མོ་རིག་པོ་ནོག་ཡ་ལེ། ཨ་པི་བསྟན་འཛིན་ཆོས་འཛོམས་པོ་ཨ་ནེ་རིག་པོ་ནོག་ལེ། ཡ་ལེ། ཨ་ནི་འོ་དེ་བསྟན་འཛིན་ཆོས་འཛོམས་མི་ཨ་ནི་ར་ལུག་སོ་སེ་རིན་ཅན་ཅན་འདུག་པ་ཨ་ནི་ཁོ་རྒ་ད་མང་སེ་ལྐུགས་པ་རྩ་དང་པ་ཆུ་དང་པ་མི་ཡན་རྒྱབ་ཤིག་ནི་ཡོད་མེད་མ་ཡན་པ་སང་ན་ཡིན་ད། ཨ་ནི་ད་མི་ཡན་ནོག་པ་ཨ་པི་རང་བཙོང་མི་བཙོང་ང་ཅག་ཁྱེར་ཡིན་པ་ངས་བཙོང་ཅ་མེན་ལ་ངས་མ་ན་སད་པ་དང་ཅ་ཅི་གཏོང་མེན་ཟེར་པ་ག་ན་ས་ཡུ་ང་ཅག་སད་མ་ན་མི་སད་པ་སད་ཅ་མེན་ཟེར་པ། མ་ཚ་ན་ད་བཏང་ཡོད་པ་ཟེར་བཏང་ས། འགྲོ་ག་བར་ཆ་ཟིན་ཟེར་ཁན་འགྲོ། ཨེ་ནི་འོ་ཟེར་བཏང་པ་སང་ན་ཨེ་ནི་ཨ་ཁ་ཁྱེར་ན་ཁོ་ས་སྐ་ནོག། ཡ་ལེ། ཨེ་ནི་ས་ཞབས་བཙོང་པན་ཀ་ཞབས་བཙོང་པན་ནི་ཁོ་མ་ཟེར་ཁན་ནོག། ཨེ་ན་ནི་ཨ་ཕི་མ་བསམ་ཁན་ནོག། ཨེ་ནི་ཁྱེར་ན་བཙོང་པ་སང་ན་ཨེ་ནི་ཡང་ཅིག་ཅེ་ཏིས་ཀ་ནོག་ང་ལ་འགྲོ་སྐར་ག་ཁོ་ཨར་གྱུ་ཤེ་ང་ནི་དོ་སོ་ཅེ་དི་མི་ན་ཁོ་སང་། ནེ་ན་ཁོ་མིང་བེག་ཚ་བེག་ལེ་ཡ་སོང་ཀ་ནོག་ལོ། ལེ་ཡ་སོང་པ་ངའི་ར་མ་ངུན་ནང་ཐུག་ག་ལ་ཟེར་དྲིས་སོག་ལོ་ཨ་པིས། ར་མ་ནང་ཐུག་ཅ་ན་ནི་ཞབས་བཙོངས་པ་ར་མ་བོར་ཅ་ན་ཅི་ཟེར་འདོ་ཟེར་པ་ཨ་པི་པ་འགྲོག་སེ་ནང་མ་ན་ཡ་ན་མ་ན་ཁོང་ཁྲོ་སོང་སེ་ལེ་ཡ་ཞུ་བ་སོང་སོག་ལོ། ཡ་ལེ། ལེ་ཡ་ཞུ་བ་སོང་པ་ཨེ་ནི་ཨ་པི་ཡ་ཤག་མ་ཡོང་སོག་ལོ་ཡ། ཡ། ཤག་མ་ཡོང་པ་ལོག་སེ་སྐྱོད་དེ་ངུས་སེ་ཀ་སེ་ལོག་སེ་སྐྱོད་དེ་ནང་ཨེ་ནི་མ་ན་འགྱོད་པ་སྐྱེས་སེ་ཨེ་ནི་ཐུགས་རྗེ་ཆེན་པོ་གསུམ་བཞེངས་པ་དཔོན་གཉིས་ཁྱོངས་ཀ་ནོག། ད་ན་ར་མའི་རིན་པོ་ལ་འགྲོ་ལོ་ལོ་སོང་མ། ཨོ་ལེ་ཨོ་ལེ། ཨ་ཅག་དེ་ར་མ་ཙོང་ཁ་ལ་རིན་པོ་ལ་ད་ཐུགས་རྗེ་ཆེན་པོ་བཞེངས། ཨོ་དེ་རིན་པོ་ལ། མ་བཅུག་པ་ཨེ་ནི་སྐུ་བཞེངས་ཀ་ནོག། ཨེ་ནི་ཨོ་དེ་སྐུའི་ཨོ་རྩི་ལག་ལོ་ས་ཨེ་ནི་ཁོ་བཞེངས་བཅུག་ཀ་ནོག། ཨོ་སྡིག་བཤགས་པོ་བཞེངས་བཅུག་ཀ་ནོག་ལེ། ཨོ་ལེ་ཨོ་ལེ་ཨོ་ལེ། མཇུག་པའི་ཀ་བཞེངས་སེ་ནོག་སྡིག་བཤགས་པོ། སྟིང་མོ་ན་སྟིང་མོ་ན། ཨོ་ལེ་ཨོ་ལེ་ཨོ་ལེ། ཡ་ཨེ་ནི་ལེ། ཨེ་ནི་དོ་བཞེངས་པ། དེ་ན་དོ་བཞེངས་སེ། དེ་ན་ཨ་པིས་མ་ན་དགེ་བ་སྒྲུབ་བཅུག་ཀ་ནོག་པ་མེན་ན། ཨ་པི་པད་ཁོང་ཁྲོ་ཀ་ནོག། ཨེ་ནི་ཨོ་དེ་ན་ཨེ་ནི་དེ་མེན་འདི་དག་སེ་བཅུག་སྤྱན་རས་གཟིགས་ཀུན་ག་རུ་བཞེངས་བཅུག་བཞེངས་ཀ་ནོག་ལེ། ཐུགས་རྗེ་ཆེན་པོ། ཨོ། གཅིག་གཅིག་གི་ཡུང་ལེ་11་ཞལ་མཚུངས་པ་རིག་པོ་བཞུགས་སེ་ལོ་ལེ་ཡ། ཨོ། ལོ་ཆེན་མོ་བཞུགས་སེ་མ་ན། ཡ། གཅིག་གཅིག་ང་ཅི་རི་མཆོད་ཁང་ན་བཞུགས་སེ། ཡ་ལེ། གཅིག་གཅིག་གཏིང་མོ་སྒང་བྱམས་པའི་སྙེ་ན་སི་ཐུགས་རྗེ་ཆེན་པོ་བཞུགས། དག་སེ་དེ་ཕྱག་སྟོང་སྤྱན་སྟོང་པོ་ཁོ་རང་། འོ་ན་ཕྱག་སྟོང་སྤྱན་སྟོང་། དེ་ཨ་པི་ཚུལ་ཁྲིམས་མི་བཞེངས་ཀ་ནི་ཁ། ཨ་པི་བསྟན་འཛིན་ཆོས་འཛོམས་མི། ཨ་ཅག་བསྟན་འཛིན་ཆོས་འཛོམས་ཧ། ལོ་ངོ་ཚུན་ཚེ། ཚུལ་ཁྲིམས་པོ་ཚང་མའི་གྲངས་ཟེར་ནོག་ལེ། ཨ་ཅག་ཨ་ཅག་ཨ་ཅག་ཨ་ནེ་རིག་པོ་བཞེངས་ཟ་སྐྱ། ཨ་པི་ཡིན་ནོག་པ། ཨ་པི་དེ་མེ་མེ་མ་ན་དེ་ཨ་དེ་དགོན་པའི་རྒྱ་མཐོང་ན་པ་དག་པ་ཁ་ཆོད་ལ་སྐྱོད་ཀ་ནི་ཤིང་མོ་ཧ་ལ། དག་པ་ཁ་ཆོད་ལ་སྐྱོད་ཀ་ནི་ཤིང་མོ། ཨོ་ལེ། ཨ་ནི་དག་པ་ཁ་ཆོད་ལ་ཆེད། ཤིང་མོ་བསྟན་འཛིན་ཆོས་འཛོམས་ཁྱེད་རང་བདེ་ཞིང་སྐྱིད་པ་འདུག། སྡིག་པ་སྡིག་སྤྱོད་ལ་འཛེམ་སེ་དགེ་བ་སྐུལ་མ་ཅོ་སེ་མོལ་ལེ་སྐྱོད་ཀ་ནོག། ཨོ་ལེ་ཨོ་ལེ་ཨོ་ལེ་ཨོ་ལེ། ཨོ་དེ་མེ་མེ་ཤིང་མོ་ནོག། ཡ་ཡ་ཡ་ཡ། ཨེ་ནེ་ཤིང་མོ་གཅིག་པུ་ཙེ་བཞུགས་པ། ཨེ་ནེ་འོ་དེ་ར་མ་སོན་འདུག་པ། ར་མ་བཙོངས་པ། དེ་ཀ་ན་དེ་ཁོང་ཁྲོ་ས་ལངས་པ་ཨེ་ནེ་སྐུ་བཞེངས་སེ། སྐུ་གསུམ། 11་ཞལ། 11་ཞལ་གསུམ། ཡ། གཅིག་གཅིག་སྙུང་ལེ་11་མཇལ། འོ་ལེ། གཅིག་གཅིག་བྱམས་པའི་11་མཇལ། གཅིག་གཅིག་ང་ཅི་རི་མཆོད་ཁང་11་མཇལ། ཡ། ཡ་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 མ་འཇིགས་པོ་རག་ད་ཨེ་ནེ་འོ་དེ་དེ་མཇུག་པའི་ཀ་ཨེ་ནེ་སྡིག་བཤགས་ཤིག་དེ་མཇུག་པའི་ཀ་དཔོན་ངུན་ཁྲོ་ལེ་སྐྱོད་མ་བཅུག་པ་སྡིག་བཤགས་བཞེངས་ཁན། ཡ་ཡ་ཡ། ཨེ་ནེ་སྡིག་བཤགས་པོ་ལ་འོ་ཡེ་དཔོན་ངུན་ནི་འོ་དེ་ཨ་པི་ཁོ་རང་ངང་བསྟོད་ར་ཕུལ་ཀ་ནོག་འོ། ཡུལ་བོ་ལའང་བསྟོད་ར་ཕུལ་ལེ། ཕར་ཁེ་ཏང་ཡུལ་ལ། འོ་ཐུགས་མ་རེ། ཡ་ཅི་ཟེར་ཁག་ལོ་ག་རེ་དེ་བསྟོད་ར་མ་བདེ་མོ་རག་པ་ཨ་མ་ན་ཨི་ཏུ་ར་སིལ་པིན་ན་ཉེ་ན། ག་རེ་ང་ད་མ་ན་སིལ་སིལ་པིན་པ་ད་ཨི་ཏུ་མི་ནག་པ་ལེ། ཡ། ཇག་པེ་ཨི་ཏུ་མི་ནག་ད་ཆ་ལག་ཆ་ན་ནི། ཐུགས་ཁྲེལ་ནོ་མཛད་ལོ་མེད་ལོ་ཡ། ཡ་ཡ་ཡ་འགྲིག་འགྲིག་ཡ། ཡ་ཨ་མ་ན་ཆ་ལག་ཆ་ན་ཨ་མ་ཏུ་ནུ་སོག་པ་ཡང་དེ་ཡོངས་པ་ན། ཤེས་ཤ་མེད། དེ་རྗེས་ཉམས་དགའི་ཡུལ་ཆུང་ཕར་ཐང་ན་ལོ་ལེ་ཡ། དེ་རྗེས་ཉམས་དགའི་ཡུལ་ཆུང་ཕར་ཐང་ན། ཕར་ཐང་ན། འོ་ལེ། ཕ་མེས་ཆོས་བརྒྱུད་དཀར་པོའི་དད་ཅན་མ། ཕ་མེས། ཕ་མེས་པོ་ཆོས་བརྒྱུད་དཀར་པོའི་དད་ཅན་མ། ཕ་མེས་ཆོས་བརྒྱུད་དཀར་པོའི་དད་ཅན་མ། དད་ཅན་མ། ཡ་ལེ། བཙུན་མ་བསྟན་འཛིན་ཆོས་འཛོམས་གང་ཉིད་ལགས་ལོ། བཙུན་མ་བསྟན་འཛིན་ཆོས་འཛོམས་གང་ཉིད་ལགས། ད་ཨ་བི་ཇོ་མོ་ཟེར་ནག་འོ་ན་ལེ། ཡ་ལེ། དེ་རྗེས་ཉམས་དགའི་ཡུལ་ཆུང་ཕར་ཐང་ནི། ཡས་ན་ཕུ་ཆུ་བཟང་སིལ་འུ་རུ་རུ་ལོ་ལེ། ཡས་ན་ཕུ་ཆུ་བཟང་སིལ་འུ་རུ་རུ། བཟང་སིལ་འུ་རུ་རུ། ཏིང་མོ་སྒང་གྲོག་པོ་ཟེར་ནག་ད། ད་ཏིང་མོ་སྒང་གྲོག་པོ། ཡོག་ན་གཙང་ཆབ་ཡར་འཕེལ་མེ་རེ་རེ། ཡོག་ན་གཙང་ཆབ་ཡར་འཕེལ་མེ་རེ་རེ། མེ་རེ་རེ། ད་སེང་གེ་གཙང་པོ་ཟེར་ནག་ཧ་མ་ལེ། ཨོ་ལེ། ཡ་ལེ། ཡས་མ་ཡར་མར་སུམ་པའི་ཅེ་རོ་ཤ་ར་ར། ཡ། དེ་ཙ་ན་ཡ་ཡམ་དོན་ཚང་མ་འགྲུལ་མཁན་མེ་ནེ། ཚོང་པ་ལམ་ཁ་སོང་པ་ད། དག་ས་ཙོགས་ལ་ག་རི་བ་རི་མེད་ཀ་ནོག་ལེ། ཡས་མར་ཚོང་པའི། ཚོང་པའི་ཅེ་རོ་ཤ་ར་ར། ཡས་མར་ཚོང་པའི་ཅེ་རོ་ཤ་ར་ར། ཤ་ར་ར། ད་ཚོང་པ་མང་པོ་འགྲུལ་འདུག་ཟེར་ནོག་ཧ་མ་ལམ་ཁའི་ཁ་ཕར་ཁའི་ཐང་། ཡ་ལེ། ཨེ་ནེ་དེ་རྗེས་ཉམས་དགའི་ཡུལ་ཆུང་ཕར་ཐང་ནི། སྔ་མིན་ལོ་ཡག་སྙེ་མ་ལྡེམ་སེ་ལྡེམ། ཡ་ལེ། བཟའ་ཤིང་ལྗོན་པའི་འབྲས་བུ་ཤིག་ས་ཤིག། བཟའ་ཤིང་ལྗོན་པའི་འབྲས་བུ་ཤིག་ས་ཤིག། ཨ་ཧ། ཨོ་ལེ། ཅུ་ལི་ཀུ་ཤུ་མང་པོ་ཟེར་ནོག་ད། བཙུན་མ་ཆོས་འཛོམས་བསྟན་འཛིན་ནི་འཚོ་བ་དོན་ཏང་སག་པད་ལྷ་ཟ་ལུ་ཟ་སོགས་མེ་ནེ། མི་ཟ་ཅ་སོགས་མི་ནུག། ང་ཏང་མི་ཟ་ཅ་སོགས་མི་ནུག་ཞུས་སེ་འདུག་པིན། ཡ་ཡ་ཡ། དོ་ང་ད་ཏན་ཏན་ཅིག་ཏན་ཏན་ཅིག་རང་ཡིད་དུ་མི་ནག་ལ་ནོ། ད་དེ་ཨ་ཟུག་པོ་དག་ས་མཆོད་ཁང་ལ་བཞུགས་སེ་ཙོགས་ཧ་མ། ཨ་ལེ། དེ། ཕྱག་དཔེ། འོ་དེ་ང་ཏི་སྡིག་བཤགས་པོ་འོ་དེ་འཇུག་པའི་ཀ་དེ་རྩོམ་མེད་ཀ་ནོ། ཡ་ཡ། ཡ་ཡ་ཡ། ད་སྡིག་བཤགས་པོ་བཙལ་དགོས་ཤག། དེ་ནས་ཨ་པི་དགུང་ལོ་མང་པོ་བཞུགས་སེ་གྲོངས་ཀྱག་འོ་དེ་ཨ་པི་ལེ་སྟིང་ན། ག་རེ་ཨ་པི་ད་ཡ་ན་ནི། 80 90 ཅི་ཡ་གྲོངས་ཀ་ནག་ད་ནི། ཡ་ཡ་ཡ་ཡ། ཨོ་ལེ་ཨོ་ལེ་ཨོ་ལེ། མེ་མེ་པ་མིང་སྲིང་བརྒྱད་པང་80་མ་ཆ་མ་གཅིག་ཅི་ཡང་མ་གྲོངས་ད་ལེ་སུ། ནེ་ལེ། ཨ་པི་ཚེ་རིང་66། མེ་མེ་དོན་གྲུབ་པ་94། ཝེ་ཚ་སང་ཆེན་མོ་ཨ་པི་ཚེ་རིང་ང་90། 99། 99། 99། 99་མེ་ན། 99 99། 99་ཡིན་ནོག་པ། ལོ་གཅིག་གི་མེད་པའི་རྒྱ། ཨ་པི་ཚེ་རིང་99། མེ་མེ་དོན་གྲུབ་94། ཨོ་ལེ། མེ་མེ་ཆོས་འཕེལ་94། མེ་མེ་དོན་གྲུབ་97་ལོ་པ་ལ། མེ་མེ་ཆོས་འཕེལ་88་ལ། མེ་མེ་ཆོས་འཕེལ་མགྱོགས་པ་གྲོངས་སོང་། མེ་མེ་མགྱོགས་པ་གྲོངས། ད་80། ཨ་པི་ཚང་མ་ནང་མ་80་མ་ཁྱེར་བ་མ་གྲོངས། ཨ་པི་འདི་ཤི་དང་80་ཀྱང་ཨ་པི་འདི་ཤི་ལང་སོང་། 83་ཡིན་ནོག་ཨ་པི་ཡ། འོ་དེ་ཨ་པི་ཡང་སོང་། 83་ཡིན་ན་ཨ་པི་ཆུ་སྐྱིད་གྲོངས་མི་ད་ནི། ཡ་བསོད་ནམས་ཆེ་སྐུ་ཚེ་རིང་། མར་བདེ་མོ་ཤ་ད་ད་སྐྱེ་ཨ་མ་ཡིན། ཨ་པི་ཚེ་དབང་བཟང་མོ། ཁོ་ཨ་གྲོངས་མི་ལོ་ཡ་79་ཡིན་ནམ། ཡ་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 ཡ། དེ་ནས་མར་བདེ་མོ་ས་ལ་ཟ་ཡ་ཨ་ཅེ་ནོ་ཡིས་ཁ་མ་ན་སྐུ་ཚེ་རིང་། ཡ་ཇུ་ཇུ་ནོ་ནོ་ད་རྒྱ་མེ་ནི་ནི། ད་རུང་མ་ན་ཨ་པི་ཁོ་ཆོས་ལ་དད་ཅན་ནང་ཨ་པི་མ་ན་ཡ་རབས་ཤིག་ནང་ཅིག་ག་བཞུགས་སེ་པིན་ལོ་པ། རྒྱ་ན་ནི་ང་ཅ་ཚོ་རིག་མི་ནག་ཡ། ཡ་ཡ་མ་རྒྱ་ལ་ཤ་ལ་ད་རྒྱ་ཚེག་པང་ཡ། ཅི་རེ་ཡོད། ངེད་ཅག་གི་སྐུ་ཚེ་རིང་ཞིག་ཡ། རྒན་པ་རྣམས་ཀྱི་ཚེ་སྐྱེད་ན་གཞོན་པ་རྣམས་ཀྱི་དཔའ་སྐྱེད་ཟེར་རེ། ཇུ་ནེ་ལེ། ཨ་མ་གཉིས་ཀ་ཡ་ཇུ་ཡ་ལེ། ཕྲུ་གུ་ས་ཚ་བོ་ཚ་མོ་ས་ཆོས་ཁོར་མོ་ས་བཀའ་དྲིན་ལ་ང་ཅག་ཨ་རམ་སོང་སྐྱིད་པོ་ཆོ་ཡ། ཕྲུ་གུ་ས་སྡུག་པ་ཚེ་ས་ཅི་ཟ་ནི་ཅི་ཟ་ཅི་བཏུང་བཏང་སེ་ཅི་བདེ་གང་བདེ་བོར་ཏེ་ང་ཅག་སྐྱིད་པོ་རག་ཧེ་ལེ། ཉི་ཅག་ཚུགས་ཕྲུ་གུ་ས་ཐུག་ཅག་ཡུ་ཡུ་ལེ། ཡ་ཚེ་རིང་མོ་ཚེ་རིང་མོ་ཚེ་རིང་མོ། ང་ནི་དབྱར་དགུན་སྤེན་ནི་འདུག་སྐན་ལ། ཉི་ཅི་ཐུག་ཐུགས་རྗེ་བཀའ་དྲིན་ལ་ཞུ་ཞུ་ཧེ་ལེ། ཇུ་ལེ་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 ཇུ་ལེ།